မြန်မာစကားကောင်းတွေစိတ်ဝင်စားစရာဆက်လက်များကို Art Gacha Channel မှာအခမဲ့မလွတ်တမ်းကြည့်ရှုနိုင်ဖို့ Like and Subscribe လေးလှုပ်ထားကြပါအောင်လို့ရှင်သထင်းတော်ဟုတ်ကဲ့ပါအခုကျွန်တော်လည်းကျွန်တော်တာဝန်ပဲကျွန်တော်လုပ်မယ်လေကျွန်တောကဟိုဟိုအထက်ဖားအောက်ကြီးအလုပ်တွေလည်းကျွန်တော်ကလုပ်တတ်တယ်ကောင်မဟုတ်ဘူးညဟာဘာတွေပြောနေမှန်းလည်းမသိဘူးစကားပြောအချိုးပုံမပြေဘူးညီမကျွန်မရှိကိုအချိန်ပြည့်အလုပ်ထုတ်ပြလို့ရရင်တော့ရှင်သိရမလားဟုတ်ကဲ့သိပါတယ်သိပါတယ်ခင်ဗျာကျွန်တော်ဘက်ကလည်းအမှန်တယ်ဆိုရင်တော့ဟိုဘလို့ပြဿနာမျိုးပဲဖြစ်ဖြစ်ရင်ဆိုင်မှုအဆင်သင့်ပါပဲဒါပေမဲ့တခုတော့ရှိတယ်ကြာဟိုခင်ဗျာကိုချမ်းသာတယ်ဒီကုမ္ပဏီရဲ့ပိုင်ရှင်နဲ့ဖြစ်တယ်ဆိုပြီးတော့ဟိုအမှန်ဟိုအမှားမြင်တယ်ဆိုတော့ခင်ဗျာဟာတော်ရှင်ဘာတွေပြောနေရလဲကျမဒီကုမ္ပဏီတစ်ခုလုံးကိုစီမံခန့်ခွဲအုပ်ချုပ်နေတယ်လို့နော်ရှင်စကားပြောတာကြည့်ပြောဟာအတူတူပါပဲဗျာအသိလည်းမကွာပါဘူးဗျာကျွန်တော်ကလည်းဟိုကျွန်တော်အောက်လက်နေသားတွေလုံလုံကြီးအများကြီးရှိတယ်လေကျွန်တော်ကလည်းသူတို့ကိုစီမံခန့်ခွဲပေးနေတဲ့လူတစ်ယောက်ပါအဓိကဒါဘာလဲလားနှထင်းလေနှထင်းရဲ့နောက်မှာအုံနောက်ရှိတယ်အဲ့ဒီအုံနောက်ကိုအတုံးချပြီးအလုံးလုံးနေရတာဗျာဒီလူဘလို့လည်းမသိဘူးကြောင်နောင်နဲ့ဘာတွေပြောနေမှန်းလည်းမသိဘူးဒီမှာစီဝေးပေါ့ကိုနောက်ကြတော့မှာပဲတဏှာကြီးချိန်ထားတာဒုက္ခဟုတ်လေးစားတယ်လေးစားအဲ့ဒါတော့လေးစားပါပြီခင်ဗျားကိုအချိန်ကိုတန်ဖိုးထားတဲ့အတွက်ခင်ဗျားကိုလေးစားပါပြီသိလားအချိန်ကိုတန်ဖိုးမထားတဲ့လူကသူများနောက်ပေါက်ကြံခဲ့တတ်တယ်ဆိုတာခင်ဗျားထည့်တာသိလားအဲ့ဒါကိုမှတ်တာတော့စမ်းပါဘလို့ဖြစ်နေတယ်မသိဘူးဟုတ်တော့ပေးသွားနေလဲဥထုံးရဲ့ဒီမှာအရင်ပေါ်အစည်းအဝေးရှိလို့ထွက်လာဥထုံးမကိုလေလက်ဖေးရင်ဒီခေါက်တော့ကဲလာပါဆိုမြင်ねねပါပြီးလုံးလားမင်းမောကဘယ်လိုစုံးတက်စိတ်ကအဲ့ဒီတော့မင်းမင်းသိစေချင်တယ်။ဟာဘယ်လိုသိဖို့ပြောနေတာမဟုတ်ဘူး။အလုံးလုံးကိုပြောနေတာ။လုံးကိုင်းနေတာ။တောင်းတဲ့တော့စဉ်းစားနေတာ။စဉ်းစားအဲ့လိုစဉ်းစားတယ်။စဉ်းစားတယ်မြဲတက်ကြည့်ကြည့်လာတယ်မြဲစပိတ်ကြီးဖြူလာတယ်။သူဒီဘောသာထွက်လာဘယ်လိုဘယ်လိုမဟုတ်ဟာမသူရှိရမှာလေခင်ဗျကုမ္ပဏီမှာလုံခြုံရေးခံရတဲ့နေဆောင်ဆိုတဲ့အကောင်ဟောဒါများမမရေဘာလို့သားဆက်ဆက်လို့သူ့တခါလုံးလို့လဲပြီးရောနေအောင်သမီးရဲ့အဲ့ဒီနေဆောင်ကပြည်ပကံပဏီမှာတာဝန်ကြီးတာနဲ့ရှိတယ်တာဝန်ကြီးပါတယ်ခင်ဗျသူတာဝန်မကြီးလို့သမီးပြောနေအောင်မဟုတ်ပါဒါပေမဲ့သမီးပေါ်မှာဆက်ဆံတာစကားပြောတာတလေးတစားရှိလို့ပြော
တမီးရေဝန်ထမ်းတယောက်ဟာလုပ်ငန်းပေါ်မှာတာဝန်ကျင်ဖို့အရေးကြီးဆုံးလုပ်ငန်းကျွမ်းကျင်တာဝန်ကျင်တဲ့နေစောလူလူမျိုးထုတ်ပြပြီးတော့နောက်အစ်တတယောက်ရှာမယ်ဆိုရင်တော့အဲ့ဒီလူကနေစောလူကျွမ်းကျင်မှာပဲကဲလွေပါမှာမိစနာကြီးခင်ဗျာတမီးကသူ့ကိုအလုပ်ထုတ်ပြဖို့ပြောနေတာမဟုတ်ပါဘူးတမီးပေါ်မှာဆက်ဆံတာပြပြလေးလေးဆက်ဆံမှုလို့ပြပြပြောပြရင်ရပါတယ်အဲ့ကြောင့်ပြပြကတမီးကပြောပြဟုတ်ပါပြီဟုတ်ပါပြီကဲအဲ့ဒါဆိုလို့ရှိရင်လည်းဒီဒေါသကြီးလျှော့လိုက်နော်တော်နာကြီးကဲမောင်မင်းကြီးလားနေပါဆက်လို့အေဂျင့်မလုပ်ရမရသွားမိလားစားရရောရှော်တော့ဘာငရဲကြည့်ရမှာလဲဗလာစီယာဆိုတော့လေညီမလေးဗလာစီယာလေညီမလေးနဲ့အကိုကြီးနဲ့ကမောင်နှမမော်လာငရဲကြည့်ကြအကြောင်းမရှိဘူးနော်အဲ့ဒါလည်းတိရောက်ကိုဒါဆိုရင်ညီမလေးအိမ်ပေါ်မှာဒီလိုကြီးလဲပြီးတော့ကိုကြီးဝစားရောမြို့တိုင်းတိုင်းနဲ့အန်နော်နော်အဲ့ဒီအိမ်တန်ရှင်းလောက်တာနဲ့မီးဥတိုက်တာနဲ့ကနှေးကင်းမှလွတ်လို့ရတယ်အခုညီမလေးဈေးချင်းတော့သွားယူဈေးကိုသွားဒီနေ့အကိုကြီးကအလုပ်ပိတ်တယ်ဆိုတော့ခမင်းကောင်းကောင်းဟင်းကောင်းကောင်းအကိုကြီးချက်ကျွေးမယ်ဈေးရောက်ရင်ငရံကောင်းရဲ့တန်းနှလုံးသီးရဲ့တို့တရားအစုံရဲ့ငပိရဲ့ဝယ်လာခဲ့အကိုကြီးကိုယ်တိုင်ချက်ကျွမယ်ညီမလေးအတကယ်ပြောတာကိုတကယ်ပြောတာပေါ့ညီမလေးရဲ့တောက်ပါလိမ့်မယ်ဟိုကအကိုကြီးယူဒီကောင်းထဲမှာ
ชาวเมียนมาดูตุยอ่ะบ่เนี่ยตะแม่เปี่ยวตุยอ่ะนะไอ้กะคือมันมีไล่เนี่ยไล่เสร็จๆซ้องเนี่ยแหละดาเราตุตาวันไม่รู้ล่ะสิคุณเอาไล่แกสู้บาเลซ่าดิเนี่ยดินาซาวะล่ะเปียอ่ะโอ้เสร็จไล่ปีนี่แหละหรอโอ้เสร็จไล่ปีนี่ล่ะจ้ะด้วยล่ะโอเคเอ๊ะจะมาลาไหนอ่ะจะสั่งเนาะโหมีเมนูอะไรสักอย่างเนี่ยไม่ใจไม่ว่าล่ะลาไม่เสร็จแล้วล่ะครับโอเคลาบ่ได้ရှင်ลาบ่ได้เดี๋ยวเราลาเนี่ยเนาะครับจริงๆเนี่ยไม่เสร็จเนาะครับโอเคป่ะရှင်โอเคเดี๋ยวเราขึ้นดีโอเคป่ะโอเคป่ะตมี้ตั้วจวนเนี่ยเปลี่ยนจ้ารู้ชินจนต้องนี่จะสีบวยได้บ่ครับตมี้ครับแกตามมาลงตาเอตาไม่มือลูกผิดแล้วอ่ะมาสติเตตาตะละจี้ออกตาอายจูซาลู
ูโลไม่ติดเลยดูลูโลติดพี่เอาเนี่ยพอเจอเนี่ยกูเนี่ยมาใส่เนี่ยพี่สาวกันนะเมียเมียเคยอยู่กูซินเซียริลบุด้วยกูไฟนี่เมียอยู่ตัวไคนี่ล่ะไม่ใช่ป่ะจม้าคันเนี่ยจม้าเคยอยู่จะไม่อยากเลยนะบดุไม่ဝင်ลงมาไม่อยากตะแกลุဝင်เนี่ยถั่วเดะส่วนเองเนี่ยจม้าชื่อเนี่ยเฉยเนี่ยผิดอ่ะแกกูนี่ซะจม้ากูก็ตะดิไปอ่ะเจซูยันดิแล้วต่อเลยอ่ะทีนี้เอาลงชื่อเมียมาเมียเสียชื่อมะเนี่ยญาติเนี่ยแม่มะม่าคันเนี่ยဝင်เลยสิดีซวยบอมมาตินท่าได้ลาจုပ်ซีนี่มีอยู่ตัวได้เปียวอะล่ะบาด้วยอยู่ล่ะโหจม้าบามาไม่เปียวเนี่ยหรอกมะญาติมะม่าอคันเนี่ยมะม่าไม่ရှိเลยเนี่ยแม่มาဝင်กล้วยไม่ရှိซีเซียนี่เปลี่ยนลงพูดด้วยถ้าแม่เนี่ยจ้องจักเจ๋งมิมะเนี่ยญาติเนี่ยง่าอคันเนี่ยဝင်แล้วสุดากูนี่ซอเปาะปะลงมาอกုံลงตีไปตัวเลยเออแม่ดีนี่อ่ะสาบิลงถั่วตัวทําไมจ้องมานอกจากตัวเองญาติแกมะม่าเนี่ยกုံมณีมาดีโลอัจฉิ่แจ่แต่ဝင်นั้นนี่มะม่าสับมาทานได้ดาวรอมินหน้าเลยไปป่ะเออดีละษาตัวกูมีตะคาเลยลากะตะคาเลยทุบยะเมยชินดิยะเมยกินตัวละษาตะคาเลยทุบไปเลยป่ะไม่ต้องเลยချိန်နဲ့အတိအကျအခိုင်မှာသူတို့ပြောသမျှဆိုမျှခံဒီမှာလူကြီးစစ်စစ်ကြောက်ကြောက်မော်လေးတိုက်နဲ့ကားနဲ့အဲကွန်းနဲ့ဒါနေရမှာမဟုတ်ဘူးအလုသမားအနေနဲ့သွားရမှာဒါခပီးရလေသူတို့ပတ်စံယူလာမှာတော့သူတို့အလုတောင်းဝင်ချင်လုံပြရမှာပေါ့တွေ့ရဲ့ဒါတာအလုတအားလုချင်တယ်ပါဟုတ်တယ်ဗလာဆိုလို့ရှိရင်ဒါမှနဲ့ဝိတ်တံနဲ့လုံလို့ဟာခပီးရတော်ဝိတ်ကုန်နေအောင်အလုလုချင်မှာပေါ့
เอ้พี่เป้กองนี่มาอลุบลุบฉิงต้าออกเลยนักงานยาพวกนี้อลุบลุบไปได้พี่เป้ขึ้นไม่อยู่ได้กว่าคือจะยาเลยเปียอ๋ออู้ถงได้เสียอู้ถงฉันน่ะก็ไม่รู้เลยเสียเสียฉันตะละซาเรางวยจูทุจริงป่ะมาด้วยเหมือนกันอู้ถงฉันมีด้วยโหอยู่จงเนี่ยงวยปู่ไปจริงป่ะอ๋อยากดิเอ้อแล้วสุดวินญาณเนี่ยแกมาแล้วสิฉันโทรไปแล้วโอเคจริงป่ะเสียจะได้ไม่ได้จะได้ทีนี้ที่อะไรเนาะพี่ก็ทีนี้ที่ไหนมันก็อะไรจ๋าอะไรที่ไหนก็ได้อ่ะแล้วคุณมาเรียกกูก็ပြောท่านฮะแค่นั้นแหละပြောท่านคุณมาเรียกกูก็บาพี่ก็หนาวต่ําน่ะเด้คุณมาเรียกอเปลี่ยนตัวละกูยิ้มไม่ใจกูรู้บรรณาชีพเลยပြောท่านฮะเล็กเล็กเดียวเลยอเปลี่ยนกระนั้นๆถั่วนี่เลยส่วนนี้ยกกว่าเดิมอ่ะคุณมาเรียกเนี่ยกูเหี่ยวได้นี่ล่ะหมอบูปะวุ่นญิญชื่อเด้ฮะปะวุ่นญิญပြောละกูเนี่ยพยายามจะมาน้าเลยสิ่งมันทานเห็นมันเห็นอ่ะอ่าเราดูไปหมดมีอะไรเราดูใส่เล่มเวซาวตู้โอมาของแต่ตู้โอมาใส่เหมือนซาเนี่ยแต่แต่ลงยูยูชนะพี่น้ามาดิแต่แต่ลงเหนียวพี่พี่ซื้อไหมยูยาไหมแต่แค่เบื่อแล้วแต่พี่เออแต่แค่บอกขมลีเลยมาไล่เจ้าแต่พี่เลยดาวลูกพี่อะไรแต่พี่อยู่ชิดหาอะไรกูร่าใช่จ้ะพี่พี่แม่ตะมี้อ่ะบดุมาใส่หมวนซาวปิ้วอีลงมาตะตะลงเนาะพี่พี่ย้อแบเนาะเอาไอ้หนองลงมาไม่ผิวอ่ะใช่จ้ะครับพี่พี่กระดิบไปบาเลยพี่พี่กระดิบไปเลยเนาะตะแกกระดิบไปเลยฮ่าอะล่ะมาตะมี้อ่ะฉิดตาพี่พี่โอ
လောက်တာနေတယ好了，伢子，你不说你都搞不懂嘞。好吧，谁啊？我谁啊？姐姐妈的，你娘的，你就不要看我妈了，谁啊？哎，这老姑娘怎么了？不别，你不说你都哦，奶奶留下来了。你娘不能撒谎的。不别，我姐姐今年八六了，这家伙今年那是八五了，我给你看看呗。这没弄到好处呢，这都还没过几天干嘛，过一会儿来讲嘛了吧。这都张妈妈的家，这都没弄到好处。啊，我妈呀！这都管多少米啊？这都谁家来不会买的？
ောင်တယ်သမီးပဲပြောတာ။ခမေတော့သူ့ကိုပြောလို့မရဘူးလား။သမီးကဘယ်လိုတော့ဝိမနေမှာရောက်နေတဲ့မန်နေဂျာအောင်တဲ့ဆရာစင်းရည်ကလေးရောက်တယ်။သမီးကပြောတာပြောလို့ဆောင်တယ်ပြောချာတယ်။ကိုအောင်လေးဆရာပတ်စံရောစည်ရင်းနေမလား၃လရှိပါတယ်။၃လတော့ဖြစ်ဒီကောင်ဘာညာလောက်နေပါလဲ။ဝိအမီအချင်းပြောကြည့်မယ်။ကောင်တဲ့啊သမီးတို့ကတော့တိတ်ရိုးစားမှုမရဘူးတကယ်တော့နည်းနည်းစီစီချင်းကောင်းနေချင်းတကယ်လို့သမီးတို့ကရိုးစားမှုဆိုရင်ဒီလိုလုပ်နေစမ်းဒီကောင်ချင်းလိုက်သွားချင်းကောင်း